ଆଉ ନନି ଖୁରିଗିନା ଧଉଛେ। ଆମର ଛୋଟ ରିତିକା ନନି, ଟିକେ ଦେଖୁଁ। ଧୋ ନନି। ଏ ନନି, ଏଟା ବେଟି ରିତିକା। ଏ ନନି, ଦେଖିଦେ ତ ଏଇଦି। ଏ ଦେଖିଦେ ତ, ଖୁରିଗିନା ଧଉଛେଁ କହିଦେ। ଖୁରିଗିନା ଧଉଛେଁ କହିଦେ। ହେଁ? ଓଇ, ଖୁରିଗିନା ଧଉଛେଁ କହିଦେ। କହିଦେ। ଇଟା, ଇଟା, ଇଟା ଧୋ। ଆରେ ଚାହା। ହେଟା କଲିଆ ହେଇଯିବା ନି। ହଁ, ହେଟା ଦେ। ହଁ, ଇଟା ଧୋ, ଇଟା, ଇଟା, ଇଟା। ନି ବରକ କାମ ସେ। ଧୋଇଦେ ବେଟା, ଧୋଇଦେ। ଧୋ, ଧୋ। ଆମର କମିଆନ୍ ନନି ଆବୋ। ଘରର ସବୁ କାମ କରିଦଉଛେ। ମଡ଼ା ହେନେ, ମଡ଼େଇ, ମଡ଼େଇ। ଓହୋ। କିଛି କରି ନାଇଁ ଲାଗେ ଆମକୁ। ଆରେ ଇନେ ମଡ଼ା। ସବୁ ଧୋ, ସବୁ ଧୋ। ଏ ନନି, ଭିଡିଓ ତୋର ମାସିନ୍ କେ ପଠାମା ବେଟା। ତୋର ନାନା ନେକେ। ହ୍ୟାଲୋ କହିଦେ ତ। ହଁ, କହିଦେ। କହିଦେ। ତାର ବୁଦ୍ଧି ଥିଲେ ଠିକ୍ ଅଛି। ଏ ରିତିକା। ରିତିକା। ତୋର ବାପାକେ ହ୍ୟାଲୋ କରିଦେ। ପାନି ଦଉଛି। ଏ ଦେଖିଦେ, କାଣା ମାଜୁଛୁ? କାଣା ମାଜୁଛୁ? ଖୁରିଗିନା କହ। ହଁ, ହଁ, ଖୁରିଗିନା ମାଜୁଛୁ। ଆଉ ଥରେ କହିଦେ। ଭଲ କରି ମାଜ ବେଟା, ଛାଡ଼ିନି। ଭଲ କରି ମାଜ, ନି ଛାଡ଼ି। ମୁଇଁ କାଁ କରବି? ଦେଖାମା। ଆମର୍ ଘର।